መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ለእግል ዮም ድሉይ ለህለ አክባር አዜ እግል ልትቀደም ቱ። ከሰልፍ አርእስ ለአክባር። በዓል መስቀል ዲብ ክለ ወጠን እብ ነያረት ተዐየደ። ዲብ ግንዳዕ ጌማም ወራታት ተዕሊም ክምሰል ገብአ ትሸርሐ። ዲብ ግብለት ሱዳን ሰፊር ዮሃንስ ተክለሚካኤል ህድግ ወደ። ቅብለት ኮርያ መቅደረታ እግል ትጠውር ለለቀድር ቃኑን እቱ ሳደቀት። ሩስያ ፈርያት ሐርሳ ዲብ ለአብያት ለትብለን ድወል አንቀሰቱ። ሕኩመት ቢርኪናፋሶ ኢቱን ለዐለ እንቅላብ ዐስከሪ ክምሰል አፍሸለቱ አትአመረት። ሓይሳም መተቅብለትና ምን አርእስ አክባር፣ ተፋሲል አክባር። በዓል መስቀል ዮም 28 ሴፕተምበር ዲብ ክለ ወጠን እብ ነያረት ተዐየደ። ምን ሰዓት 7 አሰቡሕ ዲብ አስመረ ሜዳን ሄለል ሴፕተምበር ዲብ ገብአት ውደራእ ልብቶም ውቁላም ሰብ ሰልጠት ሕኩመት ወጀብሀት፣ ብጹዓን አበው ወሊቃነ ጳጳሳት ዲብ ኤርትርያ ለመርከዞም ዲፕሎማሲን ወሜርሐት ድያነት ወእብ አላፍ ለልትዐለቦ ሙእምኒን ዲበ ሐድረወ ዐደት፣ እብ መርሒት ብጹእ አቡነ ጴጥሮስ ዐቃበ መንበር ቤት ክስታን ኦርቶዶክስ ተዋህዶ ኤሪትርያ ጸሎት ክምሰል ገብአት፣ ውዳሴ ማርያም እንደ ትካፈለ እብ ተረት ለባስያን ዐዳት ቅዳሴ ትቀደመት። እብ መርሒት ደብረ ብስራት ቅዱስ ገብርኤል አክርያ ለመርሑ ሰብ ነሺድ፣ ሰብ ተረት አድባራት ወሊቃውንት እብ ጸናጽል ወከበሮ እንደ ተለው ሽብሸባ ሐቆ ለወደው፣ ደራሳ መድረሰት ሰንበት ለበዓል ለከስስ ዕፌ ቀደመው። መስኡል ስብከት ወንጌል መምህር ስምኦን በየኔ ዲብ ሀበው ተርጀመት፣ አህምየት ወተእሪክ በዓል መስቀል ለከስስ ደርስ፣ ናይ ድያናት ዐያድና ክም መዋጥኒን ፈርግና እንዳ ጭባብና፣ እብ ውሕደት እግል ነአተላሌ ለለቀድር ርዝቅ ክምሰልቱ እንዳ ሐበረው፣ ረቢ ሰላም ፍቱ ወመስኩበት እግል ልክረ ዲብና ነድዐ ቱ ቤለው። እት ደንጎበ ሐቆ ለምህለላ ብጹእ አቡነ ጴጥሮስ ዳሜራ እብ አርበዕ እንክር እንደ ባረከው፣ ሽዕለት እንደ አብርሀው፣ ምስል ሓክም አቅሊም ምግብ አሰይድ ፍሳዬ ሀይሌ እንደ ገብአው ዳሜራ ዋልዐው። ወቡራኬ ወጸሎት ህዬ ካቲመ ናይላ ዒድ ገብአ። ሙሽተርከት ዲብ ደንጎበ እግል ኩሉ ሸዐብ ኤርትርያ እት ዐድ ወካርጅ ወፍራስ ቅዋት ድፋዕ ትምኔቶም ሰኔት ሸርሐው። መክተብ ተዕሊም ምዴርየት ግንዳዕ ወራታት ተዕሊም ሰነት 2022 ወሰነት 2023 እንደ ቀየመ፣ መጋድዕቱ እግል ለአርትዕ ዲብ ዮም 23 ሴፕተምበር ህድግ ወደ። ናይ እሊ ከበር ተፋሲል ምን ዐሻ ዑስማን። መስኡል መክተብ ተዕሊም መምህር ገብረየሱስ መለስ እተ ቀደመዩ ተቅሪር፣ ምን ረውዳት እስክ ካልኣይት ደረጀት 44 ምእታይት አንሳት ላብእቶም ዝያድ 15 አልፍ ደረሳይ ክም ሰጀለው እንደ ሐበራ፣ ቅያስ ሐሊብ እብ ምግባይ ወግም 86 ምእታይት ክም ዐለ ሸርሐ። ቅያስ ተሪፍ እበ ከስስ ህዬ ዲብ መአንብታይ 8 ምን ምእት፣ ዲብ ምግባይ ደረጀት 15 ምን ምእት ወዲብ ካልኣይት ደረጀት ህዬ 14 ምን ምእት ክም ዐለ አብርሃ። ፍገሪት እምተሓን ሸሃደት ሳምናይ ፈስል ምስለ ቀደመ ለዐለት ሰነት ድራሰት ዲብ ትትርኤ ናይ 12 ምእታይት ዐቦት ምንመ አርኤት፣ ለተአትፋጌዕ ክምሰል ኢኮን ለአትፋቀደ መምህር ገብረየሱስ፣ ዕላቀት ሱላስየት ደረሰ፣ ዋልዴን ወመደርሲን እንደ አደቀብከ እግል ዝያድ ፍገሪት ከዲም ምህም ክምቱ አብርሃ። እምበል እሊ፣ ዲብ አግቡይ አድረሶት፣ በራምጃት ርያደት፣ ዓፍየት፣ ምህሮ እግል ዐባዪ ወበርናምጅ ዐረዮት እብ ፋይሕ ተሀደጋ። መስኡል ፈርዕ ተዕሊም አቅሊም ቅብለት በሐር ቀያሕ ኡስታዝ ረሺድ መሐመድ ዑስማን እብ ጀህቱ፣ እትለ ሰነት እለ ዲብ አፍይሖት ከደማት ረውዳት በራምጃት ዐባዪ እግል ልሰርገል ክምቱ እንደ ሐበራ፣ አትካራም አንሳት መታብዐት ትርድት እግል ትግበእ ቱ ወሰበቡ እብ ድራሰት እግል ልትአከድ፣ በቃዐት ወመጃገረት ደረሰ እግል ትትአከድ ህዬ ዶር ሰብ ሽርከት ሽቁል እግል ልዕበ ትላካ። ሙሽተርከት ህዬ መቅደረት ሙደርሲን እግል ትትወቀል ተእሂል እግል ልትነዘም፣ ዒመት ሐሳር ደረሳ ወመታብዐት ዋልዴን ድህርት ሕስር እግል ልትሀየብ ቡ፣ ለአንበተት ሸቅየት ምስትረሓት እግል ትትመም፣ ቀድየት ለከርበ ከነባት ወጭብ አፍሱል ሐል ሻፍግ እግል ልግበእ እግሉ፣ ወዲብ እምትሓን ሸሃደት ካልኣይት ደረጀት ፍገሪት ወቅል ለሰጀለው ደረሰ አትናያት እግል ልግበእ እግሎም ለልብል ፊናታት ቀደመው። ሙዲር ምዴርየት ግንዳዕ አሰይድ ዑመር የሕያ እተ ቀደመየ ከሊመት ካቲማ፣ ሕበር ለገብእ ጌማም ሓለት ሓድረት እግል ትትአመር ወላ ልትርኤ መጋድዕት ሐል እግል ልርከብ ምህም ክምቱ እንዴ ሐበራ፣ ዐመልየት ደሪስ ወአድረሶት እግል ትዳቀብ ሰዳይት ወመዓወነት እዳረት ምዴርየት ክም ኢትትፈንተዮም አከዳ። እት ምዴርየት ግንዳዕ ምን ረውዳት እስክ ካልኣይት ደረጀት ለልአደርሰ 36 መድረሰት ህለያ። ሰፊር ኤረትርያ ዲብ ግብለት ሱዳን አሰይድ ዮሃንስ ተክለሚካኤል ምስል መማቅርሐት አንፋር ምጅልስ ጃልየት፣ መሕበር ወጠን አዋልድ አንሳት ወመማቅርሐት ጅህድ ሸባብ ጀብሀት ሸዕብየት እግል ዲሞቅራጥየት ወዐዳለት፣ መሕበር ቦጥ ወልጅነት ወጠን ዲብ አደቀቦት መትነዛም ለረከዘ እጅትማዕ ወደ። ሙሽተረከት እብ ሰበት ሐድረት ሓለት ቅወት እጅትማዕየት ሐቆለ ወደው ህድግ፣ መካስብከ እንደ ሐፈዝከ፣ ድዕፍነ እንደ አስኔከ፣ መትነዛም እብ ዓመት መማቅርሐት ህዬ እብ ፍንቲት እብ ፈዛዐት እግል ልትሐረኮ ዲቡ ትላከ። ህቶም እንደ አትለው፣ ተጃምዕ መዋጥኒን አደቀቦት ዕላቀቶም ምስል ዐዶም እግል ሊዚድ ምህም ክምቱ እንደ ሐበረው፣ ቀድየት ኤረትርዪን እበ ከስስ ምስል ለትፈናተ ጀሀት ሕኩመት ግብለት ሱዳን ለገብአ ህድግ እበ ትወቀለት እግል አተላሌ ትፋቀደው። እት ደንጎበ፣ ክለን ቅዋት እጅትማዕያት እብ አሳስለ ጌማም መትነዛመን እግል አተርዳ ክምሰልተን አከደ። እት አቅሊም ምግብ ምዴርየት በሪክ እብ መሻረከት ቅዋት ድፋዕ ወወራታት ሸትል ስርጉል ክምሰል ገብአ፣ ወኪል በዐል ሰልጠት ዕጨይ ወሐይዋን ከደን አሰይድ ምሕረተአብ ባህልቢ ሸርሐ። እት ከረም ሰነት 2023 ለትሰርገለ ወራታት ሸትል እበ ከስስ እግል ኤሪና ተህበየ ሐብሬ፣ ዮም ዓመት 800 አልፍ ሸትል እግል ልዳሌ በርናምጅ ምንመ ዐለ፣ ለዳለ 480 አልፍ ሌጠ ክምቱ እንደ ሐበረ፣ 271 አልፍ ምኑ እብ መዕያ አንፋር ቅዋት ድፋዕ፣ መአሰሳት ድያናት ወፊራሮ ዐማር ደራሰ ወአፍራድ ክምሰል ሸተለ ሸርሐ። እተ ምዴርየት ፈድላ ትቀተለ ዝያድ 3600 ሄክታር ወለትገብእ መራቀበት ወለትገብእ መርዝቅ ዕጨይ ዲብ ዘይድ መጽእ ክም ሀላ ወሓለት ሐይዋናት ከደንመ ተትናየት ክምሰል ህሌት አሻርሐ። እት ደንጎበ አሰይድ ምሕረተአብ ሸዐብ ኦሮት ከእብ ድዋሩ በራምጃት ሕፍዘት ማይ ወትርበት እግል መንፈዓቱ ክምሰልቱ እንደ ፈሀመ፣ እበ ትነዘመት ገበይ እግል አተላልዩ አትፋቀደ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት ዲብ ዮም 26 ሴፕተምበር እት ምዴርየት ድባርባ እግለ ሸቁ ዝያድ 600 ሸቀላይ ሕኩመት ጀብሀት ወአንፋር ቅዋት ድፋዕ ሰሚናር ወደ። እት እዳረት አቅሊም ምዴርየት ምዲር ዓም ክዳማት እጅትማዕየት አሰይድ ቃልአብ ተስፋስላሴ እት ለቀደመ ከሊመት፣ ለመአሰሰት ወአግቡይ ሽቅለ መአሰሰት ለህሌት በቅዓት ወፈሀም ዐበዮት ወእግለ ሸዐብ ለልትሀየብ ክዳማት እግል ልስኔ ዶር ክምሰል ቡ አብርሀ። መስኡለት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት አሰይደ አመተ ንጉሰ እብ ጀህተ፣ ሸቀለ በህለት ክድመት ሸዐብ ሰበት ቶም፣ ራፍዓመ ለህለው መስኡልየት እንደ አመረው እብ ፈዛዐት እግል ልሽቀው ወለሳድፍ መጋድዐት ሕበር ሐል እግል ልባስሮ እሉ ትፋኔት። ለፈሀም ሸቀለ እግል ልፍያሕ ለአመመ ሰሚናር ለነዘመት ጀህት ለሐመዳ ሙዲር ምዴርየት ድባርባ አሰይድ ፍረወንጌል ተክለሃይማኖት፣ ዲብ ጠወሮት አግቡይ ሽቅል ወአስበቆት ለመድ ሽቅል ለለህሌ እሉ ዶር ቀሊል ሰበት ኢኮን እግል አተላሌ ትላከ። ስካን ሐጋት ዲብ ሸነኮት ዐዋዲ ዴረት ወመሻክል መትነፋዕ ትንባክ ወሰጃይር ሀድገው። እተ እብ መክተብ ዓፍየት ለትነዘመ ሰብ መአሰሳት ሃይበት ክዳማት፣ መስኡሊን መአሰሳት ሕኩመት ወአንፋር ምጅልስ ለሻረከው እቱ ህድግ፣ ዲብ መሻክል መትነፋዕ ሰጃይር ወትንባክ እት አካን ሸዐብ ዲባ ሙጅተማዕ ለሰብበ መደረት ወመትበዳል አፍካር ገብአ። መስኡል መክተብ ዓፍየት ዲብ ምዴርየት ሐጋት ነርስ ገብረመስቀል ገብረሂወት፣ እት ሸነኮት ዐዋዲ ዴረት እብ ዓመት ዲብ ረዓዮት ወሕቁቅ አጀኒት ህዬ ፍንቲት ተውዴሕ ሐቆ ለህበ፣ መትነፋዕ ሰጃይር ትንባክ እግል ልትራቀብ ለፈግረ ቀዋኒን እግል ልስበቅ አትፋዝዖት ወመሓደራት ሰበት ገብአ፣ ዲብ አቅሊም ዐንሰበ ምን ዮም 1 ኦክቶበር ዲብ ፍዕል እግል ልውዓል ክምሰልቱ ወደሐ። መመቅርሐ ሽቅል እዳረት ምዴርየት ሐጋት አሰይድ ተክለሃይማኖት ሙሳኤል እብ ጀህቱ፣ ለህደፍ ዓፍየቱ ለተአከደ ሙጅተማዕ እብ ዓመት ወሸባብ ህዬ ፍንቲት እግል ለህለ ሰበት ቱ፣ እብ ፈዛዐት እግል ልተሌ ክምሰል ቡ ህዬ ሸርሐ። ሙሽተርከት ዲብ ሀበው ረኤ፣ መትነፋዕ ትንባክ ወሰጃይር ዲብ አካናት ሸዐብ እግል ራቀቦት ለፈግረ ቀዋኒን እት ፍዕል እግል ልውዓል ምኖም ለልጠለብ ክምሰል ቀድሞ አከደው። ሓይሳም ሙተቅብለትነ፣ እስክ አዜ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ነዐዴኩም አክባር ካርጅ ቱ። ቅብለት ኩርያ ምን አሜሪከ ወሰብ ሽርከታ ዲብ እበ መንጠቀት እግል ልምጸእ ለቀድር ፈርሀት እግል ትጋብህ መቅደረት ነወውየታ እግል ትጠውር ለለቀድር ቃኑን እቱ ሳደቀት። ውቁል መጅልስ ሸዕቢ ቅብለት ኩርያ ዲብ ዮም 27 ሴፕተምበር ዲብ ካቲመ ናይላ ክልኤ አምዕል ለተላለ ሙእተመር ለዓድ እግል ዶሉ ትታብዑ ለጸንሐት ጠወሮት መቅደረት ነወውየት ለከስስ ቃኑን ዲብ ቃኑን ሕኩመት እግል ልትከተብ ቅርርት ህሌት። ለምስዳር መቅደረት ነወውየት ዝያድ ለወዴሕ ክምሰልቱ ለሐበረ ተለፍዝዮን ለዓድ፣ እግል ልምጸእ ለቀድር ፈርሀት እግል ትክራዕ ጠወሮት አስለሐት ነወዊ አሳሲ ክምቱ ሐበረት። ርኢስ ቅብለት ኩርያ ኪም ጆንግ ኡን ዲብ ሀበዩ ሸርሕ፣ ለምስዳር ታሪክያይ ቀራር እት ልብል ሻርሑ ህለ። እት ሰነት 2022 ውቁል ምጅልስ ሸዕቢ ቅብለት ኩርያ መትነፋዕ አስለሐት ነወዊ እግል መዳፈዐት ኖስ ለሰምሕ ቃኑን እቱ ክምሰል ሳደቀ ልትዘከር። አምሪከ ወግብለት ኩርያ አስለሐት ነወዊ እግል ልርፈዓ ለቀድራ ጥያራት ሐርብ ለሻረከያ እቱ ተድሪብ ሕበር ወድያ ክምሰል ህለያ ልትሀደግ። ሩስያ ናይ አባያት ለትብለን ድወል ወድያሁ ለጸንሐ ተስዲር ፈርያት ሐርስ እብ ዝያድ 2.6 ቢልዮን ዶላር ክምሰል አንቀሰቱ ውዛረት ናይለ ዐድ አመረት። እት መቃብሉ ሩስያ ዲብ መሳኒት ወእት ሐርብ ዩክሬን ገዛ ለኢዐለ እለን ድወል ለትወድያ ተስዲር ፈርያት ሐርስ እብ 2.7 ቢልዮን ዶላር ክምሰል ወሰከቱ ወዚር ሐርስ ዲሜትሪ ቡትሩፍስፍ ዲባ ዮም 27 ሴፕተምበር ምስል ዔማታት አክባር ዐዱ እተ ወደያ መቃበለት ሸርሐ። ተስዲር ዓሳ ለከምክም ፈርያት ሐርስ ሩስያ፣ እትሊ ወክድ እሊ፣ አግደ ዲብ መሳኒታት ድወል ክምሰል ገይስ እግል ልግባእ ገብእ ለጸንሐ ወራታት ክምሰል ተዐወተ ተአመረ። እት ሰነት 2022 ቅያስ ተስዲር ፈርያት ሐርስ ሩስያ 41.6 ቢልዮን ዶላር ክም ዐለ ለሐበረ ወዚር ዲሜትሪ፣ እትለ ሰነት ዲብ 42 ቢልዮን እግል ልትወቀል መስኢት ክም ሀለ አፍሀመ። ተስዲር ፈርያት ሐርስ ሩስያ እብ ገያደት ምነ ለዐቢ ለህለ መጃላት እቅትሳድ ክምሰልቱ ተቃሪር እሕሳእያት ዲብ ለሐብር፣ ተስዲር ፕትሮል ወጋዝ ዲብ ሳልሳይ ደረጀት ክምሰል ህላመ ለአፍህም። ናይ አክር ከበር ቡርኪና ፋሶ። ሕኩመት ቡርኪና ፋሶ ማሌ 27 ሴፕተምበር እግል ልግበእ ኢቱን ለዐለ እንቅላብ ዐስከሪ ክምሰል አፍሸለቱ አትአመረት። ምስለ ጀርቤ እበ ትገይስ ገበይ ብዝሓም ሸክ ለገብአ ዲቦም ጽቡጣም ክም ህለው ሀይአት አምን ለዐድ ሐበረው ከለው። ለጀርቤ እብ መን ክምሰል ነዘመት አስክ እለ ምንመ ኢተአመረ፣ ዲብ መንጠቀት ምውዳቅ ጸሓይ አፍሪቅያ ህለዮተን ለከስረያ ድወል ምውዳቅ ጸሓይ ወለነዘማያሁ እግል ልግበእ ክምሰል ቀድር ህዬ መሐልሊን ለሐዝሮ። ድወል ምውዳቅ ጸሓይ ህለዮተን እግል ለአድምነ እርሃብየን እት ሰድየ፣ ዲብ ለትፈናተያ ድወል ናይ አምን ወዐስከርየት መሻክል ሰብባ ክምሰል ጸንሐያ ተቃሪር ለአፍህም። መንጠቀት ምውዳቅ ጸሓይ አፍሪቀ እብ ዓመት መንጠቀት ሳሕል ህዬ ፍንቲት፣ እብ ሰበብ መትአታታይ ዐስከርየት ናይለ ድወል ዲብ አዝመት ክሩይ ክምሰል ዐለ ልትአመር። ምናተ፣ ድወላ መንጠቀት እትሊ ወክድ እሊ ወድያሁ ለህለያ ድድ መትአታታይ ካርጅ ለአመመ መቃወማት፣ ድወል ምውዳቅ ጸሓይ ፍንቲት ህዬ ፈረንሳ፣ ዲባ ባካት ለዐለ እላ ተእሲር ክምሰል ሀገውጋ ምነ ቅሩብ ለደልወ መተቅብለት ሸርሐው። ሓይሳም መተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። በዓል መስቀል ዲብ ክለ ወጠን እብ ነያረት ተዐየደ። ዲብ ግንዳዕ ጌማም ወራታት ተዕሊም ገብአ። ዲብ ግብለት ሱዳን ሰፊር ዮሃንስ ተክለሚካኤል ህድግ ወደ። ቅብለት ኩርያ መቅደረት ዐስከርየታ እግል ትጠውር ለለቀድር ቃኑን እቱ ሳደቀት። ሩስያ ፈርያት ሐርሳ ዲብ አባያት ተን ለትብለን ድወል እንቅሱት ህሌት። ሕኩመት ቡርኪና ፋሶ ኢቱን ለዐለ እንቅላብ ዐስከሪ ክምሰል አፍሸለቱ እት እምርት ህሌት። ከገድም ሓይሳም መተቅብለትነ ለእግል ዮም ሴት ዱሉይ ለዐለ አክባር ዲብ ልትሀም ሀላ።